ପିଲାମାନେ ଆଜି ଏହି ଭିଡିଓରେ ତମ ଆଦର୍ଶ ପରୀକ୍ଷା ପାଇଁ ସାମାଜିକ ବିଜ୍ଞାନ ଏବଂ ବିଜ୍ଞାନର କିଛି ଇମ୍ପୋର୍ଟାଣ୍ଟ କ୍ୱେଶ୍ଚିନ୍ ଆମେ ଆଲୋଚନା କରିବା ଏବଂ ସହଜରେ ବୁଝିବା। ପିଲାମାନେ ପୂର୍ବ କ୍ଲାସରେ କହିଥିଲି ପରୀକ୍ଷାକୁ ଯିବା ପୂର୍ବରୁ ମନେ କରିକି ଆଡମିଟ୍ କାର୍ଡ, ଆଧାର କାର୍ଡ, ପାସପୋର୍ଟ ସାଇଜ ଫଟୋ ସମସ୍ତେ ନେଇକି ଯିବ। ତା ସହିତ ସମସ୍ତେ ସ୍କୁଲ ୟୁନିଫର୍ମ ପିନ୍ଧିକି ଯିବ। ତ ପିଲାମାନେ ବ୍ଲୁ ପେନ୍ ଏବଂ ବ୍ଲାକ୍ ପେନ୍ ନେଇକି ଯିବ। ଠିକ ଅଛି। ପିଲାମାନେ ଆମେ ଆଉ ସମୟ ନଷ୍ଟ ନ କରି ବିଜ୍ଞାନ ଏବଂ ସାମାଜିକ ବିଜ୍ଞାନର କିଛି ଇମ୍ପୋର୍ଟାଣ୍ଟ କ୍ୱେଶ୍ଚିନ୍ ଆମେ ଆଲୋଚନା କରିବା ଏବଂ ସହଜରେ ବୁଝିବା। ପ୍ରଥମ ପ୍ରଶ୍ନ ତମମାନଙ୍କ ପାଇଁ, ସିପାହୀ ବିଦ୍ରୋହ କେବେ ହୋଇଥିଲା? ଅପସନ ଅଛି 1857ରେ, 1847ରେ, 1757ରେ, 1803ରେ। ତ ସଠିକ ଉତ୍ତର ହେବ 1857ରେ। ସିପାହୀ ବିଦ୍ରୋହ 1857ରେ ହୋଇଥିଲା। ପିଲାମାନେ ଯଦି ପରୀକ୍ଷାରେ ପ୍ରଶ୍ନ ଆସେ ଅସହଯୋଗ ଆନ୍ଦୋଳନ କେବେ ହୋଇଥିଲା? ପିଲାମାନେ ମନେ ରଖିବ 1920 ମସିହାରେ ଅସହଯୋଗ ଆନ୍ଦୋଳନ ହୋଇଥିଲା। ପିଲାମାନେ ଯଦି ପରୀକ୍ଷାରେ ପ୍ରଶ୍ନ ଆସେ ଆଇନ ଅମାନ୍ୟ ଆନ୍ଦୋଳନ କେତେ ମସିହାରେ ହୋଇଥିଲା? ପିଲାମାନେ ମନେ ରଖିବ 1930 ମସିହାରେ ଆଇନ ଅମାନ୍ୟ ଆନ୍ଦୋଳନ ହୋଇଥିଲା। ପିଲାମାନେ ଯଦି ପରୀକ୍ଷାରେ ଏମିତି ବି ଆସିବ ପ୍ରଶ୍ନ କି ଭାରତ ଛାଡ ଆନ୍ଦୋଳନ କେତେ ମସିହାରେ ହୋଇଥିଲା, ବା ପିଲାମାନେ ମନେ ରଖିବ ଭାରତ ଛାଡ ଆନ୍ଦୋଳନ 1942 ମସିହାରେ ହୋଇଥିଲା। ମହାତ୍ମା ଗାନ୍ଧୀ ଇଂରେଜ ମାନଙ୍କୁ ଆମ ଦେଶ ଭାରତରୁ ତଳିବା ପାଇଁ ସେ 1942 ମସିହାରେ ଭାରତ ଛାଡ ଆନ୍ଦୋଳନର ଡାକରା ଦେଇଥିଲେ। ପିଲାମାନେ ମନେ ରଖିବ ଏହି ତିନୋଟି କ୍ୱେଶ୍ଚିନ୍ ତମମାନଙ୍କ ପାଇଁ ବହୁତ ଇମ୍ପୋର୍ଟାଣ୍ଟ ଅଛି। ଅସହଯୋଗ ଆନ୍ଦୋଳନ କେତେ ମସିହାରେ ହୋଇଥିଲା? ନା 1920 ମସିହାରେ ଅସହଯୋଗ ଆନ୍ଦୋଳନ ହୋଇଥିଲା। ଆଇନ ଅମାନ୍ୟ ଆନ୍ଦୋଳନ କେବେ ହୋଇଥିଲା? ନା 1930 ମସିହାରେ ଆଇନ ଅମାନ୍ୟ ଆନ୍ଦୋଳନ ହୋଇଥିଲା। ତାହେଲେ ପିଲାମାନେ ଭାରତ ଛାଡ ଆନ୍ଦୋଳନ କେତେ ମସିହାରେ ହୋଇଥିଲା? ନା 1942 ମସିହାରେ ଭାରତ ଛାଡ ଆନ୍ଦୋଳନ ହୋଇଥିଲା। ପିଲାମାନେ ମନେ ରଖିବ ଏହି ତିନୋଟି କ୍ୱେଶ୍ଚିନ୍ ତମମାନଙ୍କ ପାଇଁ ବହୁତ ଇମ୍ପୋର୍ଟାଣ୍ଟ। ନେକ୍ସଟ କ୍ୱେଶ୍ଚିନ୍ ଦେଖିବା, ଓଡ଼ିଶାର କେଉଁ ବ୍ୟକ୍ତି ସିପାହୀ ବିଦ୍ରୋହରେ ଯୋଗ ଦେଇଥିଲେ? ଅପସନ ଅଛି ସୁରେନ୍ଦ୍ର ସାଏ, ସୁକଦେଇ, ପୁରୀର ଗଜପତି, ଚାଖି ଖୁଣ୍ଟିଆ। ତ ସଠିକ ଉତ୍ତର ହେବ ଚାଖି ଖୁଣ୍ଟିଆ। ନେକ୍ସଟ କ୍ୱେଶ୍ଚିନ୍, ସମ୍ବଲପୁରର କେଉଁ ବୀର ଇଂରେଜ ମାନଙ୍କ ବିରୋଧରେ ସଂଗ୍ରାମ କରିଥିଲେ? ଅପସନ ଅଛି ସୁରେନ୍ଦ୍ର ସାଏ, ଜୁଝାର ସିଂହ, ଜୟରାଜଗୁରୁ, ଗଙ୍ଗାଧର ମେହେର। ତ ସଠିକ ଉତ୍ତର ହେବ ସୁରେନ୍ଦ୍ର ସାଏ। ସମ୍ବଲପୁରର ବୀର ସୁରେନ୍ଦ୍ର ସାଏ ଇଂରେଜ ମାନଙ୍କ ବିରୋଧରେ ସଂଗ୍ରାମ କରିଥିଲେ। ନେକ୍ସଟ କ୍ୱେଶ୍ଚିନ୍, ଚାଖି ଖୁଣ୍ଟିଆଙ୍କ ପ୍ରକୃତ ନାମ କଣ ଥିଲା? ଅପସନ ଅଛି ଚନ୍ଦନେଶ୍ୱର, ଚନ୍ଦନ କୁମାର, ଚନ୍ଦନ ହଜୁରୀ, ଚନ୍ଦନ ଚର୍ଚ୍ଚିତ କୁମାର। ତ ସଠିକ ଉତ୍ତର ହେବ ଚନ୍ଦନ ହଜୁରୀ। ଚାଖି ଖୁଣ୍ଟିଆଙ୍କ ପ୍ରକୃତ ନାମ ଥିଲା ଚନ୍ଦନ ହଜୁରୀ। ପିଲାମାନେ ମନେ ରଖିବ ଚାଖି ଖୁଣ୍ଟିଆଙ୍କ ପ୍ରକୃତ ନାମ କଣ ଥିଲା? ନା ଚନ୍ଦନ ହଜୁରୀ। ନେକ୍ସଟ କ୍ୱେଶ୍ଚିନ୍, ନିମ୍ନୋକ୍ତ କିଏ ସିପାହୀ ବିଦ୍ରୋହରେ ନେତୃତ୍ୱ ନେଇ ନଥିଲେ? ଅପସନ ଅଛି ଲକ୍ଷ୍ମୀବାଇ, ତାନ୍ତିଆ ଟୋପି, ମଙ୍ଗଲ ପାଣ୍ଡେ, ମହାତ୍ମା ଗାନ୍ଧୀ। ସଠିକ ଉତ୍ତର ହେବ ମହାତ୍ମା ଗାନ୍ଧୀ। ମହାତ୍ମା ଗାନ୍ଧୀ ସିପାହୀ ବିଦ୍ରୋହରେ ନେତୃତ୍ୱ ନେଇ ନଥିଲେ। ନେକ୍ସଟ କ୍ୱେଶ୍ଚିନ୍, 1857ର ବିଦ୍ରୋହକୁ ସିପାହୀ ବିଦ୍ରୋହ ବୋଲି କାହିଁକି କୁହାଗଲା? ଅପସନ ଅଛି ଏଥିରେ ସିପାହୀମାନେ ସେମାନଙ୍କ ସ୍ୱାର୍ଥ ପାଇଁ ବିଦ୍ରୋହ କରିଥିଲେ, ଅପୁତ୍ରିକ ରାଜାମାନେ ବିଦ୍ରୋହ କରିଥିଲେ, ପାଶ୍ଚାତ୍ୟ ଶିକ୍ଷା ଓ ସଭ୍ୟତାକୁ ଲୋକେ ପସନ୍ଦ କରିପାରି ନଥିଲେ, ସିପାହୀମାନେ କେବଳ ବିଦ୍ରୋହ କରିଥିଲେ। ତ ସଠିକ ଉତ୍ତର ହେବ ଏଥିରେ ସିପାହୀମାନେ ସେମାନଙ୍କ ସ୍ୱାର୍ଥ ପାଇଁ ବିଦ୍ରୋହ କରିଥିଲେ। ପିଲାମାନେ ଏମିତି ବି ସହଜ ପ୍ରଶ୍ନ ଆସିପାରେ, କେତେ ମସିହାରେ ଇଂରେଜମାନେ ଆମ ଦେଶ ଛାଡି ଚାଲି ଯାଇଥିଲେ? ପିଲାମାନେ ମନେ ରଖିବ 1947 ମସିହା ଅଗଷ୍ଟ 15 ତାରିଖରେ ଇଂରେଜମାନେ ଆମ ଦେଶ ଛାଡି ଚାଲି ଯାଇଥିଲେ, ବା ଭାରତ ସ୍ୱାଧୀନତା ଲାଭ କରିଥିଲା। ହେଲା, ପିଲାମାନେ ମନେ ରଖିବ 1947 ମସିହା ଅଗଷ୍ଟ 15 ତାରିଖରେ ଇଂରେଜମାନେ ଆମ ଦେଶ ଛାଡି ଚାଲି ଯାଇଥିଲେ। ପିଲାମାନେ ଏମିତି ବି ପ୍ରଶ୍ନ ଆସିପାରେ, ଡ୍ୟାସ୍ ମସିହାରେ ଭାରତ ସ୍ୱାଧୀନତା ଲାଭ କଲା? ମନେ ରଖିବ 1947 ମସିହା ଅଗଷ୍ଟ 15 ତାରିଖରେ ଭାରତ ସ୍ୱାଧୀନତା ଲାଭ କଲା। ପିଲାମାନେ ମସିହା ଦେଇଥିଲେ ମସିହା ଲେଖିବ,
ହେଲା। नेक्स्ट क्वेश्चन जालियाना बाग केउठारे अवस्थित? ऑप्शन अछि पंजाब रे, काश्मीर रे, ओडिशा रे, हिमाचल प्रदेश रे। तो सठिक उत्तर हेबो पंजाब रे। जालियाना बाग पंजाब रे अवस्थित। नेक्स्ट क्वेश्चन जालियाना बाग हत्याकांड परे पंजाब को बाहर दुनिया अलग रखागला काहेकि? ऑप्शन अछि लोक माने एपरी हत्याकांड कथा शुणिले देश सारा आंदोलन हेबो। इंग्रेज माने देश दुनिया को ए खबर जणाइबाकू चाहू नथिले। इंग्रेज माने ए भली नारकीय कांड घटाई गर्व अनुभव करुथिले। जालियाना बाग नाम गोटिए छोट जागा होइथिबारु। तो पिला माने यार सठिक उत्तर हेबो लोक माने एपरी हत्याकांड कथा शुणिले देश सारा आंदोलन हेबो। नेक्स्ट क्वेश्चन पिला माने जालियाना बाग हत्याकांड केबे घटिथिला? ऑप्शन अछि 1919 मसिया एप्रिल 13 तारिख, 1947 मसिया अगस्त 15 तारिख, 1921 मसिया डिसेम्बर 27 तारिख, 1950 मसिया जनवरी 26 तारिख। तो पिला माने सठिक उत्तर हेबो 1919 मसिया एप्रिल 13 तारिख। 1919 मसिया एप्रिल 13 तारिख रे जालियाना बाग हत्याकांड होइथिला। पिला माने मने रखिबो एही क्वेश्चन टी तमनको पई बहुत इंपोर्टेंट अछि। नेक्स्ट क्वेश्चन जालियाना बाग हत्याकांड रे केउ इंग्रेज ऑफिसर गुली चलाइबाकू निर्देश देइथिले? ऑप्शन अछि जनरल डायर, ओडायर, राउलत, जेम्स फोर्ड। तो पिला माने सठिक उत्तर हेबो जनरल डायर। जनरल डायर जालियाना बाग हत्याकांड रे गुली चलाइबाकू निर्देश देइथिले। नेक्स्ट क्वेश्चन वार्धा कांग्रेस रो कार्यकारी कमिटी रे केउ प्रस्ताव गृहीत होइथिला? वार्धा कांग्रेस रो कार्यकारी कमिटी रे केउ प्रस्ताव गृहीत होइथिला? ऑप्शन अछि इंग्रेज माने भारत छाड़ी चली जांतु, इंग्रेज माने भलरे भलरे भारत छाड़ी चली जांतु, इंग्रेज मानक सहित भारतीय माने युद्ध करिवे, इंग्रेज माने भारतीयंक सहित युद्ध करिबाकू आह्वान। तो पिला माने सठिक उत्तर हेबो इंग्रेज माने भलरे भलरे भारत छाड़ी चली जांतु। नेक्स्ट क्वेश्चन भारतीय मानक प्रति अटलिंकर मनोभाव कौन थिला? भारतीय मानक प्रति अटलिंकर मनोभाव कौन थिला? ऑप्शन अछि से भारतीयों को घृणा करुथिले, भारतीयों को मुकाबिला करिबाकू चाहूथिले, भारतीयों को भल पाउथिले, भारतीयों को भल पाउनथिले। तो सठिक उत्तर हेबो भारतीयों को भल पाउथिले। नेक्स्ट क्वेश्चन स्वाधीन भारत रे आम समस्तंकर दायित्व और कर्तव्य कौन? ऑप्शन अछि परस्पर को भल पाइबा, परस्पर को आदर करिबा, देशर कल्याण करिबा, देश को सुरक्षा देबा। तो सठिक उत्तर हेबो देश को सुरक्षा देबा। स्वाधीन भारत रे आम समस्तंकर दायित्व और कर्तव्य कौन? ना देश को सुरक्षा देबा। नेक्स्ट क्वेश्चन आमर जातिर पिता किए? ऑप्शन अछि महात्मा गांधी, सुभाष बोस, लाजपत राय, नरेंद्र मोदी। तो पिला माने सठिक उत्तर हेबो महात्मा गांधी। आम जातिर पिता हेउचंती महात्मा गांधी। नेक्स्ट क्वेश्चन भारतीय स्वाधीनता आईन प्रथमे केउठारे अनुमोदन लाभ कला? ऑप्शन अछि बिलात पार्लियामेंट रे, भारत पार्लियामेंट रे, कांग्रेस संगठन रे, जाठ दल भितरे। तो सठिक उत्तर हेबो बिलात पार्लियामेंट रे। नेक्स्ट क्वेश्चन सुभाष बोस सैन्य मानकू कौन उद्बोधन देउथिले? ऑप्शन अछि इनकिलाब, जिंदाबाद, जय हिंद, दिल्ली चलो। तो पिला माने सठिक उत्तर हेबो दिल्ली चलो। पिला माने एमिति भी प्रश्न आसी पारे दिल्ली चलो ए कथा किए कहिथिले? यार सठिक उत्तर हेबो सुभाष चंद्र बोस। पिला माने मने रखिबो दिल्ली चलो ए कथा किए कहिथिले ना सुभाष चंद्र बोस। नेक्स्ट क्वेश्चन देखिबा सुभाष बोस सर्वदा लोक मानकू कौन कहूथिले? ऑप्शन अछि हम चलेंगे, हम गिरेंगे, हम गिल उठे, मोते रक्त दियो मु स्वाधीनता देबी। पिला माने बहुत इंपोर्टेंट अछि मोते रक्त दियो मु स्वाधीनता देबी ए कथा किए कहिथिले? पिला माने मने रखिबो ए कथा सुभाष चंद्र बोस कहिथिले। सुभाष चंद्र बोस सर्वदा लोक मानकू कौन कहूथिले? मते रक्त दियो मु तुमको स्वाधीनता देबी। नेक्स्ट क्वेश्चन देखिबा रघु दिवाकर केउ जिल्लार लोक? ऑप्शन अछि नयागढ़, कटक, बालेश्वर, मयूरभंज। तो सठिक उत्तर हेबो नयागढ़। रघु दिवाकर
ନୟାଗଡ଼ ଜିଲ୍ଲାର ଲୋକ। ନେକ୍ସଟ କ୍ୱେଶ୍ଚନ, ସୁଭାଷ ବୋଷ ଦେଶ ଛାଡ଼ି ଜାପାନ ଗଲେ କାହିଁକି? ଅପସନ ଅଛି ଜାପାନ ଯିବାକୁ ତାଙ୍କର ଇଚ୍ଛା ଥିଲା, ଜାପାନ ଯୁଦ୍ଧରେ ପରାସ୍ତ ହୋଇଥିଲା, ଗାନ୍ଧିଜୀଙ୍କ ଆନ୍ଦୋଳନ ପନ୍ଥାରେ ତାଙ୍କର ବିଶ୍ୱାସ ନଥିଲା, ସେ ନିଜେ ନେତୃତ୍ୱ ନେବାକୁ ଚାହୁଁଥିଲେ। ତ ସଠିକ ଉତ୍ତର ହେବ ଗାନ୍ଧିଜୀଙ୍କ ଆନ୍ଦୋଳନ ପନ୍ଥାରେ ତାଙ୍କର ବିଶ୍ୱାସ ନଥିଲା, ସେଥିପାଇଁ ସୁଭାଷ ବୋଷ ଦେଶ ଛାଡ଼ି ଜାପାନ ଗଲେ। ନେକ୍ସଟ କ୍ୱେଶ୍ଚନ, ଇଂରେଜମାନେ ପ୍ରଥମେ କେଉଁଠାରେ ବାଣିଜ୍ୟ କୋଠି ନିର୍ମାଣ କରିଥିଲେ? ଅପସନ ଅଛି କୋଲକାତା, ମୁମ୍ବାଇ, ଚେନ୍ନାଇ, ସୁରତ। ତ ପିଲାମାନେ ସଠିକ ଉତ୍ତର ହେବ ସୁରତ। ଇଂରେଜମାନେ ପ୍ରଥମେ ସୁରତ ବାଣିଜ୍ୟ କୋଠି ନିର୍ମାଣ କରିଥିଲେ, ସୁରତ ଠାରେ ବାଣିଜ୍ୟ କୋଠି ନିର୍ମାଣ କରିଥିଲେ। ନେକ୍ସଟ କ୍ୱେଶ୍ଚନ, କେଉଁଠି ଡାୟରଙ୍କୁ ହତ୍ୟା କରାଗଲା? ଅପସନ ଅଛି ଭାରତରେ, ବିଦେଶରେ, ଇଂଲଣ୍ଡରେ, ଜାପାନରେ। ତ ସଠିକ ଉତ୍ତର ହେବ ଇଂଲଣ୍ଡରେ। ନେକ୍ସଟ କ୍ୱେଶ୍ଚନ, କେଉଁ ଦେଶରେ ଥିବା ଯୁଦ୍ଧବନ୍ଦୀଙ୍କୁ ନେଇ ସୁଭାଷ ଆଜାଦ ହିନ୍ଦ ଫୌଜ ଗଠନ କରିଥିଲେ? ଅପସନ ଅଛି ଜର୍ମାନୀ, ଇଂଲଣ୍ଡ, ଜାପାନ, ଅଷ୍ଟ୍ରିଆ। ତ ସଠିକ ଉତ୍ତର ହେବ ଜାପାନ। ନେକ୍ସଟ କ୍ୱେଶ୍ଚନ, ମୋତେ ରକ୍ତ ଦିଅ ମୁଁ ତୁମକୁ ସ୍ୱାଧୀନତା ଦେବି କିଏ କହିଥିଲେ? ଅପସନ ଅଛି ଉଧମ ସିଂ, ବଲ୍ଲଭ ଭାଇ ପଟେଲ, ସୁଭାଷ ଚନ୍ଦ୍ର ବୋଷ, ଭଗତ ସିଂ। ତ ସଠିକ ଉତ୍ତର ହେବ ସୁଭାଷ ଚନ୍ଦ୍ର ବୋଷ। ନେକ୍ସଟ କ୍ୱେଶ୍ଚନ, ଓଡ଼ିଶାରେ କେବେ ଲବଣ ଆଇନ ଭାଙ୍ଗି ଲୁଣ ମରାଯାଇଥିଲା? ଅପସନ ଅଛି 1930 ମସିହା ମାର୍ଚ୍ଚ 12 ତାରିଖ, 1930 ମସିହା ଏପ୍ରିଲ 12 ତାରିଖ, 1930 ମସିହା ଜୁନ 6 ତାରିଖ, 1930 ମସିହା ଏପ୍ରିଲ 6 ତାରିଖ। ତ ସଠିକ ଉତ୍ତର ହେବ 1930 ମସିହା ଜୁନ 6 ତାରିଖ। ନେକ୍ସଟ କ୍ୱେଶ୍ଚନ, ଅସହଯୋଗ ଆନ୍ଦୋଳନର ଡାକରା କିଏ ଦେଇଥିଲେ? ଅପସନ ଅଛି ସୁଭାଷ ଚନ୍ଦ୍ର ବୋଷ, ଲାଲ ଲାଜପତ ରାୟ, ବାଲ ଗଙ୍ଗାଧର ତିଲକ, ମହାତ୍ମା ଗାନ୍ଧୀ। ତ ସଠିକ ଉତ୍ତର ହେବ ମହାତ୍ମା ଗାନ୍ଧୀ। ପିଲାମାନେ ମନେ ରଖିବ ଅସହଯୋଗ ଆନ୍ଦୋଳନର ଡାକରା କିଏ ଦେଇଥିଲେ? ନା ମହାତ୍ମା ଗାନ୍ଧୀ ଦେଇଥିଲେ। ନେକ୍ସଟ କ୍ୱେଶ୍ଚନ, ଇଷ୍ଟ ଇଣ୍ଡିଆ କମ୍ପାନୀ କେବେ ଗଠିତ ହୋଇଥିଲା? ଅପସନ ଅଛି 1564ରେ, 1664ରେ, 1600ରେ, 1757ରେ। ତ ସଠିକ ଉତ୍ତର ହେବ 1600 ମସିହାରେ। 1600 ମସିହାରେ ଇଷ୍ଟ ଇଣ୍ଡିଆ କମ୍ପାନୀ ଗଠିତ ହୋଇଥିଲା। ନେକ୍ସଟ କ୍ୱେଶ୍ଚନ, ଇଷ୍ଟ ଇଣ୍ଡିଆ କମ୍ପାନୀ ଗଠନର ମୂଳ ଉଦ୍ଦେଶ୍ୟ କ'ଣ ଥିଲା? ଅପସନ ଅଛି ଭାରତର କଲ୍ୟାଣ କରିବା, ଭାରତରେ ଶିଳ୍ପର ବିକାଶ କରିବା, ଭାରତୀୟ ମାନଙ୍କର ଉପକାର କରିବା, ବ୍ୟବସାୟ ବାଣିଜ୍ୟ କରିବା। ତ ସଠିକ ଉତ୍ତର ହେବ ବ୍ୟବସାୟ ବାଣିଜ୍ୟ କରିବା। ଇଷ୍ଟ ଇଣ୍ଡିଆ କମ୍ପାନୀର ଗଠନର ମୂଳ ଉଦ୍ଦେଶ୍ୟ କ'ଣ ଥିଲା? ନା ବ୍ୟବସାୟ ବାଣିଜ୍ୟ କରିବା। ନେକ୍ସଟ କ୍ୱେଶ୍ଚନ, ଚୋରି ଚୋରା ଘଟଣା ପରେ ଗାନ୍ଧିଜୀଙ୍କୁ କେତେ ବର୍ଷ ଜେଲ ଦଣ୍ଡ ହେଲା? ଅପସନ ଅଛି 5 ବର୍ଷ, 2 ବର୍ଷ, 8 ବର୍ଷ, 1 ବର୍ଷ। ତ ସଠିକ ଉତ୍ତର ହେବ 2 ବର୍ଷ। ନେକ୍ସଟ କ୍ୱେଶ୍ଚନ, ଜେଲରୁ ଫେରିବା ପରେ ଗାନ୍ଧିଜୀ କେଉଁ କେଉଁ ରଚନାତ୍ମକ କାର୍ଯ୍ୟ କଲେ? ଅପସନ ଅଛି ଅରଟରେ ସୂତା କାଟିବା, ଖଦଡ଼ ଲୁଗା ପିନ୍ଧିବା, ବିଦେଶୀ ଦ୍ରବ୍ୟ ବର୍ଜନ କରିବା, ଅରଟରେ ସୂତା କାଟିବା, ଖଦଡ଼ ପିନ୍ଧିବା ଓ ବିଦେଶୀ ଦ୍ରବ୍ୟ ବର୍ଜନ କରିବା। ତ ପିଲାମାନେ ଅପସନ ଡି ହେବ ଆର ସଠିକ ଉତ୍ତର, ଅରଟରେ ସୂତା କାଟିବା, ଖଦଡ଼ ପିନ୍ଧିବା ଓ ବିଦେଶୀ ଦ୍ରବ୍ୟ ବର୍ଜନ କରିବା। ନେକ୍ସଟ କ୍ୱେଶ୍ଚନ, ଗାନ୍ଧୀ ଲବଣ ସତ୍ୟାଗ୍ରହ କେବେ କରିଥିଲେ? ଅପସନ ଅଛି 1928ରେ, 1930ରେ, 1923ରେ, 1931ରେ। ତ ସଠିକ ଉତ୍ତର ହେବ 1930ରେ। 1930 ମସିହାରେ ଗାନ୍ଧୀ ଲବଣ ସତ୍ୟାଗ୍ରହ କରିଥିଲେ। ନେକ୍ସଟ କ୍ୱେଶ୍ଚନ, ଅଟଲି କେବେ ବିଲାତରେ ପ୍ରଧାନମନ୍ତ୍ରୀ ହେଲେ? ଅପସନ ଅଛି 1940ରେ, 1945ରେ, 1947ରେ, 1944ରେ। ତ ସଠିକ ଉତ୍ତର ହେବ 1945ରେ। ନେକ୍ସଟ କ୍ୱେଶ୍ଚନ, ଗାନ୍ଧିଜୀ କେବେ ଜେଲରୁ ଖଲାସ ହେଲେ? ଅପସନ ଅଛି 1944ରେ, 1946ରେ, 1941ରେ, 1943ରେ। ତ ସଠିକ ଉତ୍ତର ହେବ 1944ରେ। ନେକ୍ସଟ କ୍ୱେଶ୍ଚନ, ଉଧମ ସିଂ କିଏ? ଅପସନ ଅଛି ଜଣେ ଯୁବକ, ଜଣେ ସାହସୀ ଯୁବକ, ଜଣେ ଦେଶପ୍ରେମୀ, ପଞ୍ଜାବର ଜଣେ ଦେଶପ୍ରେମୀ ସାହସୀ ଯୁବକ। ତ ସଠିକ ଉତ୍ତର ହେବ ଉଧମ ସିଂ କିଏ ପିଲାମାନେ? ନା ପଞ୍ଜାବର ଜଣେ ଦେଶପ୍ରେମୀ ସାହସୀ ଯୁବକ। ନେକ୍ସଟ କ୍ୱେଶ୍ଚନ, ଅସହଯୋଗ ଆନ୍ଦୋଳନ କ୍ରମେ କେଉଁ ଆନ୍ଦୋଳନର ରୂପ ନେଲା? ଅପସନ ଅଛି ଆଞ୍ଚଳିକ, ସ୍ଥାନୀୟ, ଦେଶୀୟ, ଜନ ଆନ୍ଦୋଳନ। ତ ସଠିକ ଉତ୍ତର ହେବ ଜନ ଆନ୍ଦୋଳନ। ଅସହଯୋଗ ଆନ୍ଦୋଳନ କ୍ରମେ ଜନ ଆନ୍ଦୋଳନର ରୂପ ନେଲା। ନେକ୍ସଟ କ୍ୱେଶ୍ଚନ, ଓଡ଼ିଶାରେ ଅସହଯୋଗ ଆନ୍ଦୋଳନର ନେତୃତ୍ୱ କିଏ ନେଇଥିଲେ? ଅପସନ ଅଛି ଆଚାର୍ଯ୍ୟ ହରିହର, ବିଚିତ୍ରାନନ୍ଦ ଦାସ, ପଣ୍ଡିତ ଗୋପବନ୍ଧୁ, ପଣ୍ଡିତ ନୀଳକଣ୍ଠ ଦାସ। ତ ସଠିକ ଉତ୍ତର ହେବ ପଣ୍ଡିତ ଗୋପବନ୍ଧୁ। ନେକ୍ସଟ କ୍ୱେଶ୍ଚନ, ଚୋରି ଚୋରା ହିଂସାକାଣ୍ଡ କେଉଁମାନେ ଘଟାଇଲେ? ଅପସନ ଅଛି ବ୍ରିଟିଶ ସିପାହୀମାନେ, ଭାରତୀୟ ଆନ୍ଦୋଳନକାରୀମାନେ, ବ୍ରିଟିଶ ପୋଲିସ ମାନେ, ଇଂରେଜ ସରକାର। ତ ସଠିକ ଉତ୍ତର ହେବ ଭାରତୀୟ ଆନ୍ଦୋଳନକାରୀ ମାନେ।
नेक्स्ट क्वेश्चन चोरी चोरा केउठारे अवस्थित ऑप्शन अछि उत्तर प्रदेश रे पंजाब रे दिल्ली रे तमिलनाडु रे तो सठिक उत्तर हेबो उत्तर प्रदेश रे। नेक्स्ट क्वेश्चन चोरी चोरा रे आंदोलन केउ रूप धारण कला ऑप्शन अछि अहिंसात्मक हिंसात्मक असहयोगमूलक सहयोगमूलक तो सठिक उत्तर हेबो हिंसात्मक। नेक्स्ट क्वेश्चन दांडी केउ राज्य रे अवस्थित ऑप्शन अछि गुजरात बॉम्बे प्रदेश पश्चिम बंग ओडिशा तो सठिक उत्तर हेबो गुजरात दांडी गुजरात राज्य रे अवस्थित। नेक्स्ट क्वेश्चन गांधीजी दांडी यात्रार लक्ष्य कौन थिला ऑप्शन अछि लवण सत्याग्रह करी लुण मरा आईन रद्द करिबा दांडी बुली समुद्र उपकूल देखिबा गुजरात रे गांधीजी जन्मस्थान होइथिबारु दांडी गोटिए समुद्रकूलिया जागा होइथिबारु तो सठिक उत्तर हेबो लवण सत्याग्रह करी लुण मरा आईन रद्द करिबा। नेक्स्ट क्वेश्चन 1857 सिपाही विद्रोह को कौन बोली कुहा जाए ऑप्शन अछि सिपाही मानक विद्रोह राजा मानक विद्रोह राज्य हराइथिबा राजा मानक विद्रोह भारतर प्रथम स्वाधीनता संग्राम तो सठिक उत्तर हेबो भारतर प्रथम स्वाधीनता संग्राम। नेक्स्ट क्वेश्चन ईस्ट इंडिया कंपनी केउ माने गठन करथिले ऑप्शन अछि फरासी बणिक माने इंग्रेज बणिक माने पोर्तुगीज बणिक माने ओलंदाज बणिक माने तो सठिक उत्तर हेबो इंग्रेज बणिक माने। नेक्स्ट क्वेश्चन असहयोग आंदोलन केबे आरंभ होइथिला ऑप्शन अछि 1921 रे 1920 रे 1919 रे 1927 रे तो सठिक उत्तर हेबो 1920 रे। नेक्स्ट क्वेश्चन असहयोग आंदोलन मुख्य नेतृत्व किए नेइथिले ऑप्शन अछि जवाहरलाल नेहरू लाल लाजपत राय बिपिन चंद्र पाल मोहनदास करमचंद गांधी तो सठिक उत्तर हेबो मोहनदास करमचंद गांधी। नेक्स्ट क्वेश्चन भारत रे भारत छाड़ आंदोलन केबे होइथिला ऑप्शन अछि 1939 मसिया रे 1940 मसिया रे 1941 मसिया रे 1942 मसिया रे तो सठिक उत्तर हेबो 1942 मसिया रे भारत रे भारत छाड़ आंदोलन 1942 मसिया रे होइथिला। नेक्स्ट क्वेश्चन भारत केबे स्वाधीनता लाभ कला ऑप्शन अछि 1947 मसिया अगस्त 15 तारिख 1950 मसिया जनवरी 26 तारिख 1943 मसिया फेब्रुआरी 10 तारिख 1946 मसिया अगस्त 16 तारिख तो सठिक उत्तर हेबो 1947 मसिया अगस्त 15 तारिख 1947 मसिया अगस्त 15 तारिख भारत स्वाधीनता लाभ कला। पिला माने एमिति भी प्रश्न आसी पारे डैश मसिया रे इंग्रेज माने आम देश छाड़ी चली जाइथिले मन रखिबो 1947 मसिया रे इंग्रेज माने आम देश छाड़ी चली जाइथिले। पिला माने परीक्षा हॉल भितर को जिबा परे जमा भी नर्वस हेबो नाही भल भाबरे क्वेश्चन को पढ़ी की आंसर देबो हला ऑप्शन देखि की जमा भी कंफ्यूजन हेबो नाही जमा भी डरिबो नाही डरिले कोन हेबो ना त माने जानिथिबा पाठ भी भूली जिवो ठीक अछि। तो पिला माने तमनकु जदि एही वीडियोटी भल लागि थाए ताहले लाइक शेयर सब्सक्राइब करिया को जमा भी भूलिबनी। थैंक यू।